ອຸບົນ, ຂອນແກ່ນ, ໂຄລາດ, ປະເທດໄທ ຝັ່ງ ກໍຈະມີສູນເພາະລ້ຽງຂອງເອກະຊົນນະຄັບ ກໍມີເພາະລ້ຽງ. ທາງເຮົາເອງກໍໃຊ້ການຕວດໂດຍໃຊ້ ພໍ່ແມ່ກໍຈະຕວດເລືອດເປັນ DNA ໄວ້ ສຳພັນກັບລູກ. ແຕ່ທີ່ມາທີ່ໄປໃນການຕວດຂອງສວນເສືອທົ່ວໄປ ເຮົາກໍໄມ່ໄດ້ຕວດແບບເຂົ້າໄປທຸກວັນ ເມື່ອເຂົາແຈ້ງເຮົາເຖິງໄດ້ເຂົ້າໄປຕວດ ເພາະສະນັ້ນມັນກໍຍາກລຳບາກຕໍ່ການຄວບຄຸມ. ທີນີ້ກໍມີສວນເສືອແບບທີ່ລ້ຽງໂດຍໄມ່ໄດ້ແຈ້ງ ກໍໄມ່ໄດ້ແຈ້ງອີກ ໃນຝັ່ງໄທກໍມີເຢອະ. ເພາະສະນັ້ນສວນເສືອທີ່ລູກເສືອ ໂດຍສະເພາະລູກເສືອ ວັນນີ້ເຮົາຕັ້ງຊື່ສີ່ຕົວທີ່ຍຶດໄດ້ກໍມີຂ້າມໂຂງ ຂ້າມແດນເປັນເພດຜູ້ນະຄັບ ມຸກດາກັບສະຫວັນເນີ້ຍເປັນເພດເມຍ ກໍໃຫ້ສຳພັນກັນ ເຮົາສອງຝັ່ງ ທັງໄທແລະລາວ ສອງຝັ່ງເຮົາເປັນເໝືອນມິດກັນ ເປັນຍາດກັນ ເຮົາເປັນບ້ານພີ່ເມືອງນ້ອງກັນຢູ່ແລ້ວ. ຄືທີ່ມາເນີ້ຍ ເສືອເນີ້ຍ ບາງສ່ວນຖືກລັກລອບຈາກຝັ່ງນີ້ໄປໄວ້ຝັ່ງນັ້ນ ມີຜູ້ຊື້ກໍເປັນຊາວຫວຽດນາມ ກໍໄດ້ຊາບຊື່ແລ້ວລະຄັບ ມີຊື່ ດຽວກໍອາດຈະນຳສະເໜີຕໍ່ໄປ. ແລ້ວກໍກຸ່ມຂອງຂະບວນການກໍອາດຈະງ່າຍນິດໜຶ່ງ ຄືໄມ່ໄດ້ຜ່ານແດນຖືກຕ້ອງຕາມກົດໝາຍ ຜ່ານແດນ ຕມ ໄມ່ໄດ້ຜ່ານນະຄັບ ກໍຜ່ານທາງເຮືອ ຂ້າມຊ່ອງທາງທຳມະຊາດ. ເດີນທາງຍັງໄງ ມີລົດໃຄມາຮັບລະຄັບ. ຕອນສຳຄັນຄືກ້ອງ ມີລົດໃຄມາຮັບ ອັນເນີ້ຍທ່ານຈະຮູ້ທັນທີວ່າລົດຄັນນັ້ນເປັນຂອງໃຄ. ຖ້າທ່ານໄດ້ພາບຈາກກ້ອງ ແລ້ວກໍໄດ້ຈາກທະບຽນລົດ ຜົມວ່າການສືບສວນມັນກໍຈະງ່າຍຂຶ້ນ. ເຈົ້າໄດ້ນຳທີມງານຈາກພີເວັນ ແຂວງສະຫວັນນະເຂດ ມາປະຊຸມໂຕະມົນຮ່ວມກັບຄະນະທີມງານຈາກໄຊເຕສແຫ່ງປະເທດໄທ. ສະນັ້ນ ມື້ນີ້ພວກເຮົາໄດ້ຮັບຊາບຂໍ້ມູນເຊີງເລິກກ່ຽວກັບເສືອສີ່ໂຕທີ່ໄດ້ກັກຍຶດໄປ ທາງເຈົ້າໜ້າທີ່ໄທໄດ້ກັກຍຶດໄປມື້ກ່ອນຫັ້ນເນາະ. ສະນັ້ນ ທາງຝ່າຍພີເວັນ ແຂວງສະຫວັນນະເຂດ ພວກເຮົາກໍໄດ້ມາຮັບຊາບຂໍ້ມູນ ກໍມາແລກປ່ຽນຂໍ້ມູນນຳກັນວ່າ ເສືອຈຳນວນສີ່ໂຕນີ້ມັນມາຈາກໃສ. ກະລາຍງານໃຫ້ສື່ມວນຊົນຮັບຊາບວ່າ ແຂວງສະຫວັນນະເຂດ ຫຼືວ່າ ສປປ ລາວ ພວກເຮົາບໍ່ມີຟາມເສືອເນາະ ບໍ່ມີຟາມເສືອ ແລ້ວກໍບໍ່ໄດ້ລ້ຽງເສືອ ແຕ່ມັນປາກົດຢູ່ໃນຂ່າວໂຊຊຽວມີເດຍ ຫຼືວ່າສື່ຕ່າງໆ ທີ່ອອກຂ່າວໃນຊ່ອງທີວີປະເທດໄທຫັ້ນວ່າ ເສືອເອົາຂ້າມມາຈາກປະເທດລາວເນາະ. ກະຊັ້ນມາໃນມື້ນີ້ ພວກຂ້າພະເຈົ້າກໍໄດ້ຮັບຊາບຂໍ້ມູນຂອງຈິງ ຄວາມຈິງແລ້ວວ່າເສືອຈຳນວນດັ່ງກ່າວນີ້ ທາງທ່ານທີ່ ຜອ ເພິ່ນໄດ້ລາຍງານວ່າ ເສືອຈຳນວນດັ່ງກ່າວນີ້ມັນຂ້າມໄປຈາກປະເທດໄທເນາະ ທີ່ໄປພາດພິງຢູ່ໃນ ສປປ ລາວ ກໍຄືແຂວງສະຫວັນນະເຂດເນາະ ໄປແລ້ວມີຊາວຕ່າງຊາດທີ່ມາຮັບຊື້ ເພື່ອເອົາໄປເປັນອາຫານ ເປັນຢາສະໝຸນໄພເນາະ ກິນເພື່ອອາຍຸວັດທະນະເນາະ ອັນນີ້ຕາມຂ່າວ. ສະນັ້ນພວກເຮົາກໍໄດ້ຮັບຊາບຂໍ້ມູນ ແຕ່ວ່າຂໍ້ມູນທີ່ເພິ່ນລາຍງານໃນທີ່ປະຊຸມວ່າ ມັນບໍ່ສະເພາະແຕ່ເສືອສີ່ໂຕທີ່ກັກຍຶດໄດ້ ກໍມັນມີມາຫຼາຍກວ່າຫັ້ນເນາະ ປະມານ 20 30 ໂຕ. ສະນັ້ນທາງຝ່າຍເຈົ້າໜ້າທີ່ຝ່າຍສະຫວັນນະເຂດ ພວກເຮົາໄດ້ຮັບຊາບຂໍ້ມູນ ເມື່ອປຶກສາຫາລືກໍວາງແຜນຮ່ວມກັນວ່າ ເສືອຈຳນວນດັ່ງກ່າວນັ້ນພັກຢູ່ທີ່ໃດ ຢູ່ເຮືອນຂອງໃຜເນາະ ແລະ ໃຜເປັນຜູ້ລ້ຽງ ແລະ ມາຮອດປັດຈຸບັນນີ້ເຂົາເຄື່ອນຍ້າຍໄປໃສແດ່ ໄປແຂວງໃດ ໄປເມືອງໃດ ພວກເຮົາຈະໄດ້ຮ່ວມກັນເນາະ.